ହେଦରେ ପିଲେ ଦେଖ, ଇଟା କାଣା? ଯେନ୍ତା ଲାଗୁଛେ ଇଟା ଗୁଟେ ବଢ଼େଟେ ଡ୍ରେନ୍ ଏ, କିନ୍ତୁ ନୁହେଁ, ଇଟା ହଉଛେ ହୀରାକୁଦ ଡ୍ୟାମ୍ କେ ଆମର ଯେନ୍ଟା ଧରୋହର ଏ, ଐତିହ୍ୟ ଏ ଏବଂ ପୃଥିବୀର ସବୁଥିରୁ ଦୀର୍ଘତମ ମାଟିବନ୍ଧ ଏ, ସେନ୍କେ ଯିବାର ଇଟା ରାସ୍ତାର ଦୃଶ୍ୟ। କେନ୍ ଜାଗାରୁ? ମୁଖ୍ୟ ରାସ୍ତା NH ରେମେଡରୁ ଆପଣ ଯେତେବେଳେ ଯାଉଛନ୍, ଜଷ୍ଟ କିଛି ମିଟର ଗଲା ପରେ ଭଙ୍ଗାମୁଣ୍ଡା ବିହାରୀପଡ଼ା ରେଲୱେ କ୍ରସିଂ ନୁ ଇ ଅବସ୍ଥା ହେଇଛେ। ସବୁବେଲେ ପ୍ରଶାସନକେ ଦୋଷ ଦେଲେ ନାଇଁ ହୁଏ। ଇ ରାସ୍ତାରେ ଯେନ୍ ମାନେ ଡେଲି 10ରୁ 15 ହଜାର ଟନ୍ କୁଇଲା ନଉଛନ୍, ଯେନ୍ ମାନେ କମ୍ପାନୀ କରିକରି ଗୋଟେ ଜାତୀୟ ଅଭିବୃଦ୍ଧିରେ ଆମେ ସାମିଲ ହଉଛୁ ବୋଲି କହୁଛନ୍, ସେମାନଙ୍କର CSR ର ଇଟା ପ୍ରକୃତ ଚିତ୍ର ଏ ଯେ ପ୍ରକୃତିରେ ମାନେ କରୁଛନ୍ କାଣା। CSR ଟା ତାଙ୍କର ଲାଗି କର୍ପୋରେଟ ରେସ୍ପନ୍ସିବିଲିଟି ନାଇଁ ପାଲଟି, ହୁଏତ କର୍ପୋରେଟ ରକ୍ଷା ସୂତ୍ର ପାଲଟିଛେ, ଯାହା ଇନ କହିପାରମା। କଥା ହଉଛେ, ସକାଲେ ବି ଗୁଟେ ଏନ୍ତା ଚିତ୍ର ଆମେ ଦେଖେଇଥିଲା NHAI ର, ଯେ ସେ ଜାଗାରେ ବି କେନ୍ତା ଅବସ୍ଥା ହଉଛେ। ଠିକ୍ ଗୁଟେ ଦିନ ଉତାରୁ ଆମେ ଦେଖଉଛୁଁ, ଇଟା ହୀରାକୁଦ ଯିବା ରାସ୍ତା, ଯେନ୍କେ ପର୍ଯ୍ୟଟକ ଡେଲି ଆସୁଛନ୍, ଡେଲି ଇଟା କଲେ ବୋଲେ ଆମକୁ ପର୍ଯ୍ୟଟକ ସାମ୍ନାରେ ନାକ୍ ଟେକବାର୍ ଲାଗି ପଡୁଛେ, ଆମର ନାକ୍ କଟି ଯାଉଛେ। କଥା ହଉଛେ ଯେ ପ୍ରକୃତିରେ ନିଜର କାମ ନିଜେ ନାଇଁ କରି ସବୁବେଳେ ପ୍ରଶାସନକେ ଦୋଷ ଦେଇକରି ନିଜେ ମାଲାମାଲ ହେଇଯିବାରଟା କମ୍ପାନୀ ମାନଙ୍କର ଇଟା ନୀତି ଏ ବୋଲି ଧରାଯିବା। ଇଥିର୍ ଲାଗି ଯେ ଇଟା ସିଙ୍ଗଲ ୱେ ଅଛେ, ଡବଲ ୱେ ବି ନାଇଁ କରବାର୍, ଆର୍ ଡେଲି ଡେଲି ଦୁର୍ଘଟଣା ବି ଘଟୁଛେ, ଲୁକର ଜୀବନ ଯାଉଛେ। ଆପଣମାନେ ଚିନ୍ତା କରୁନ୍, ଇମାନେ ତାକର କାମ ଠିକ୍ ସେ କଲେ କେଁ?